तो एपटे आम तरकारी प्रस्तुति चलती माटी आलू सारू आलू मूला कोबी या हूँ आम कंदमूल सीम टमाटर चावल भाजी बस पास हम चावल भजा फास्ट पास में फास्ट चावल भजले भल हो तो ये आमर तरकारी थुआई ना परिवा तरकारी परिवा थुआई सब तो सब कटाकटी हो सारा तरकारी हम ये कौन देसी गुआ घी चावल नाली हम बस ये भल कि है चावल नाली हम चावल आमर हो गला पानी दी दे चावल हो पानी दिया फुटी फुटी हम ये फुटी फुटी हम क्षीर पड़ो काजू पड़ो चीनी पड़ो फुटिया जला दब मोर ये भी कटा हम तो ये सब कटाकटी सरू क्या तरकारी है बेले देखिए गरम पानी करिया मन नहीं पछरे पछरे गरम पानी कर पानी गरम सैला गरम पानी पशिला फास्ट न करी पछरे करुची बस ये पुणी आहरी फुटिव पास एत समय लगे फिलहाल तो हो गला क्षीर पकईदे से पुणी आहरी अधघंटे फुटिव देखियो ना बाटी दी देखियो ना कोई ना खाली सदा चीनी पकेबा काजू खिसमिस और गुजराती पड़ो सिलीवरटा से ताती जाउची केते जोर से उठा उठा ता ऊपर तळ तळ गुडे दे कपड़ा धरि की ए पछड़ाटा सुदु बेसी काजू खिसमिस बजा बन दे दे पका पका खिसमिस बजा हो या हां खिसमिस
ଆମର ଖାଇବାକୁ ହଉଛି ଆସେ ଆମର ଖାଇବାକୁ ହଉଛି ଖାଇବା ବଢା ହବ। କଣ କହିଥାନ୍ତୁ ଆସେ ଯାଉଛି ତୁ ବାହାରିକି ଥା ମୁଁ ଯାଉଛି ହେଲା। ହ୍ୟାଲୋ ବାହାରିକି ଥା ମୁଁ ଯାଉଛି। ଇଏ ଆମର ସବୁ ପରିବା କଟା ସରିଯାଇଛି ଧୁଆ ହବ ଟିକେ ବାଲ୍ଟିରେ ଧୋଇବୁ। ଜାଳ ଜାଳ ଆସିଗଲା। କାଜୁ ଆଉ ଖିସମିସ କେତେ ଘିଅ ବା ଏଇ ଆସିଗଲେ ଏଇନାକେ ଫୋନ କରିଥିଲା ମୁହଁଟା ଭଲ ଦେଖାନି ଆଉ ହେ ଇଏ ଆମର ଆଇଲେ ଏଇନା ଫୋନ କରିଥିଲା ଏଇନା ସାଙ୍ଗେ ସାଙ୍ଗେ ଆସି ପହଞ୍ଚିଗଲେ। ତାପରେ କ୍ଷୀରି ପିଠା ଯିବା ହେ ହେ କୁଆଡେ ବୁଲିବାକୁ ପଳେଇଛ ଗାଧେଇ ଖାଇଲା କେହି ନାହାନ୍ତି ପଳେଇଗଲେ ସବୁ। ମତେ ବୋଲି କହୁନୁ ବଡ ବଡ ଏଠି ଠିଆ ହେଇଛି ଏଠି ଗୋଳାବଳି କରିଦଉଛନ୍ତି ଆହୁରି ତ ରହିବ ଏଠି ତ ପାଖରେ ସାହାଯ୍ୟ କରିଦଉଛନ୍ତି କୁଆଡେ ଆଇଛି କୁଆଡେ ତୋ ମାମୁଁ ଘରକୁ କଣ ମୋ ମାମୁଁ ଘରକୁ ଆଇଛି ତୁ ମାମୁଁ ଘର କଣ ଏଇଟା ତେଲ କୋବି ସନ୍ତୁଳା ହବ। ମାଟି ଆଳୁ ଆମର ହେଇଯାଇଛି ଏବେ ବାହାର କରିଦେବା। ଏବେ ବଢି ପଡ଼ିଲା ଏବେ ତେଲ ପକେଇବା ବଢି ପଡ଼ିବ पाना खंडे मारनी चाहिए हाँ देखो
ଅଦା ପଡ଼ିଗଲା ଲାଷ୍ଟକୁ। ଗଣ୍ଡାଇ ଖାଇବୁ ଅଜି ଅଜି ଗୋଟେ ମିଠା ଆଣିବୁ। ତେଜପତ୍ର ଦଉଛନ୍ତି ନା କାଟି ଦେଇ ଦଉଛନ୍ତି। ପିଠା ପିଠା ପାଇଁ ଛେନା ନାଇଁ ମୁଁ ସେ ଦି ତିନି ପରେ ପିଠା ହବ। ଗୋଟେ ଛେନା ପିଠା ଗୋଟେ ସାଧା ପିଠା। ମୁଣ୍ଡା ଗୁଡ଼ ଭାଙ୍ଗୁନି ଛେଚା ହଉଛି। ହଁ ହଁ ମୁଣ୍ଡା ଗୁଡ଼ ହଉନି ଛେଚା ହଉଛି। ଗୁଜୁରାତି ଗୁଣ୍ଡ ଗୋଲମରିଚ ଗୁଣ୍ଡ ଗୁଡ଼ ଗୋଳା ହବ ବୁଢ଼ା ଚକୁଳି ହବ। ସିମ ଲାଷ୍ଟ ଟମାଟର ପିଠା ପିଠା ପକା ଆମର ବୁଢ଼ା ଚକୁଳି ଆଉ ସରୁ ଚକୁଳି ସବୁ ରେଡ଼ି ହେଇଗଲାଣି। ଖାଲି ପୂଜା ପାଇଁ ବାକି ଅଛି। ସେ ତାର ମନା କରୁଛି ମତେ ଡାକ ମାରି କହୁଛି ମୁଁ ଯିବିନି। ସେ ବାହାରେ ଖାଏନି। ଆଉ ଛୁଆ କିଏ ଅଛନ୍ତି? ବନ୍ଦ କର ବାବୁଲୁ ବାବୁଲୁ ସେଇଠି ସାଇକେଲ ଥୋଇ ଦେଇକି ତୁ ନାଜ ମାରୁଛି ଆସିବାକୁ। ହଁ ଏଠି ବ ଜଲ୍ଦି ବିଟା ଅଛି ବୁଝିଲୁ।